ܪܡܫܐ ܒܪܝܟܐ، ܪܡܫܐ ܐܘܡܬܢܝܐ ܐܫܘܪܝܐ، ܠܟܠ ܒܢܝ̈ ܐܘܡܬܝ. ܡܘܝܢ ܫܠܡܐ ܡܢ ܣܘܝܕܢ ܩܐ ܕܝܘܟܘܢ ܟܠܘܟܘܢ ܒܢܝ̈ ܐܘܡܬܝ ܐܫܘܪܝܐ. ܪܒܐ ܚܕܝܐ ܝܘܚ ܐܢܐ ܘܪܡܣܢ ܕܝܘܚ ܚܕܝܪ̈ܐ ܐܕܝܘܡ ܫܪܟܘܢ ܥܡܘܟܘܢ، ܙܝܘܚܐ ܥܡܘܟܘܢ ܓܘ 1 ܒܢܝܣܢ ܐܟܝܬܘ، ܪܫܐ ܕܫܢܬܐ ܕܐܫܘܪܝܐ ܕܐܒܗ̈ܬܢ ܓܢܒܪ̈ܐ، ܗܘܝܐ ܒܪܝܟܬܐ ܥܠ ܟܠܘܟܘܢ. ܐܝܟܐ ܕܝܘܚ ܐܚܢܝ ܐܬܘܪ̈ܝܐ ܒܚܝܐ ܓܘ ܟܠ ܐܬܪܐ ܐܝܬܠܢ ܚܕ ܒܪ ܙܪܥܐ. ܠܐ ܦܫܡܝܬܘܢ ܗܝܟ ܥܕܢܐ، ܐܬܪܢ ܩܡ ܫܩܠܝ ܠܗ ܡܢܢ. ܚܕܝܡܘܢ ܗܡܫܐ، ܟܕ ܐܗܐ ܐܘܡܬܐ ܐܢܐ 7، 8 ܐܠܦ̈ܐ ܫܢ̈ܐ ܒܚܝܐ ܝܠܗ ܗܠ ܗܕܝܐ، ܗܝܟ ܥܕܢܐ ܠܐ ܡܝܬܐ، ܓܘ ܟܠ ܐܬܪܐ، ܓܘ ܟܠ ܩܘܢܓܝܬܐ، ܟܠ ܕܘܟܬܐ، ܒܬ ܩܐܡ ܚܕ ܐܬܘܪܝܐ ܚܕܬܐ، ܒܬ ܩܝܡܐ ܚܕܐ ܐܘܡܬܐ ܐܫܘܪܝܬܐ ܚܕܬܐ. ܒܣܝܡܐ ܪܒܐ. ܪܒܐ ܚܕܝܐ ܒܝܘܟܘܢ ܟܠܘܟܘܢ ܕܝܬܘܢ ܗܕܝܪ̈ܐ ܠܐܟܐ. ܐܝܬܠܝ ܗܝܒܝ ܩܕ ܡܨܝܐ ܚܕ ܚܝܠܐ ܕܟܠܘܟܘܢ ܒܙܡܪ̈ܝܬܐ ܒܬ ܫܪܚ ܠܗ ܐܗܐ ܚܘܪܙܐ ܒܚܕ ܙܡܪܬܐ ܕܐܘܡܬܐ، ܥܠ ܐܝܩܪܐ ܕܟܠܘܟܘܢ، ܥܠ ܐܝܩܪܐ ܕܐܒܗ̈ܬܢ ܓܢܒܪ̈ܐ، ܩܡ ܝܗܒܝ ܠܗ ܐܓܪܬܐ ܩܐ ܕܝܢ، ܩܕ ܐܚܢܢ ܬܡܡܚ ܠܗ. ܗܘܝܬܘܢ ܒܣܝܡ̈ܐ ܪܒܐ. Thank you. ܒܢܝ̈ ܐܘܡܬܢ ܡܘܚܒ̈ܐ، ܕܐܟܝ ܝܕܥ ܠܘܟܘܢ، ܐܕܝܘܡ ܝܘܚ ܓܘ ܡܕܝܢܬܐ ܕܟܪܣܢܕܪ، ܝܠܗ ܙܘܝܚܐ ܕܪܫ ܢܝܣܢ، ܫܢܬܐ ܕ6766، ܘܐܪܚܐ ܕܝܢ ܓܘ ܕܐܗܐ ܡܕܝܢܬܐ ܕܝܢ، ܓܘ ܐܬܪܐ ܕܝܢ، ܝܠܗ ܥܙܝܙܐ ܣܪܓܘܢ ܟܢܘܢ. ܡܢܕܪܫ ܩܒܘܠܚ ܒܫܝܢܐ ܩܬܘܟ ܓܘ ܐܬܪܐ ܕܪܘܣܝܐ، ܣܒܒ ܐܗܐ ܝܠܗ ܓܗܐ ܕܬܪܝ ܩܕ ܒܐܬܝܐ ܓܘ ܕܐܗܐ ܡܕܝܢܬܐ ܕܝܢ. ܐܝܢܐ ܓܗܐ ܩܕܡܝܬܐ ܝܗܘܐ ܚܠܘܠܐ. ܚܠܘܠܐ ܓܘ ܪܘܣܬܘܒ ܝܗܘܐ. ܓܘ ܪܘܣܬܘܒ ܘܠܐܟܐ ܟܠܘ ܠܐ ܚܘܐ. ܗܐ، ܐܬܐ ܠܢ ܫܩܝܠܐ ܠܢ ܟܠܘ ܟܣܠܘܟܘܢ. ܗܐ. ܠܒܠܢ ܪܘܣܬܘܒ. ܠܒܠܢ ܪܘܣܬܘܒ. ܘܗܝ ܥܕܢܐ ܝܕܥ ܠܢ ܐܘܕܠܐ ܘܦܝܫ ܠܢ ܚܒܪ̈ܘܬܐ. ܪܒܐ، ܪܒܐ ܘܟܡܐ ܫܢ̈ܐ ܩܡ ܐܕܝܐ؟ ܬܡܢܝܐ ܫܢ̈ܐ. ܬܡܢܝܐ ܫܢ̈ܐ. ܬܡܢܝܐ ܫܢ̈ܐ، ܘܐܕܝܐ ܓܗܐ ܕܬܪܝ ܒܬ ܦܩܕܚ ܙܘܝܚܐ ܕܪܫ ܢܝܣܢ. ܡܢܕܪܫ ܡܪܐ ܝܘܚ ܫܢܬܐ ܚܕܬܐ ܐܬܘܪܝܬܐ ܗܘܝܐ ܒܪܝܟܬܐ ܩܐ ܟܠ ܒܢܝ̈ ܐܘܡܬܢ ܓܘ ܬܒܝܠ. ܘܡܝܩܪܐ ܣܪܓܘܢ، ܗܘܝܐ ܒܪܝܟܬܐ ܐܘܦ ܩܬܘܟ ܘܩܐ ܟܠ ܒܢܝ̈ ܐܘܡܬܢ ܩܕ ܝܢܐ ܬܡܐ ܓܘ ܣܘܝܕܢ. ܘܐܕܝܐ ܪܒܐ ܡܢ ܒܢܝ̈ ܐܘܡܬܢ ܩܬܢ ܒܚܙܝܐ ܘܒܫܡܥܐ ܝܢܐ ܓܘ website ܗܓܝܢܐ ܐܬܘܪܝܐ. ܦܩܕ ܡܘ ܒܥܝܬ ܐܡܪܬ ܩܐ ܟܠ ܒܢܝ̈ ܐܘܡܬܢ، ܩܐ ܟܠ ܚܙܝܢ̈ܢ؟ ܗܠܒܬ ܚܕܘܬܐ ܪܒܐ ܓܘܪܬܐ، ܪܒܐ ܒܚܕܝܐ ܝܘܢ ܚܕܐ ܓܗܐ ܐܚܪܬܐ ܒܝܘܟܘܢ ܠܐܟܐ ܓܘ ܐܬܪܐ ܕܪܘܣܝܐ، ܒܢܝ̈ ܐܘܡܬܝ ܐܫܘܪܝܐ، ܓܢܒܪ̈ܐ ܐܘܡܬܢܝ̈ܐ، ܡܚܒܢ̈ܐ ܒܢܝ̈ ܐܘܡܬܝ، ܐܝܩܪܐ ܡܬܒ ܠܘܟܘܢ ܪܒܐ ܩܐܠܢ، ܪܒܐ ܚܕܘܬܐ ܩܐ ܕܝܝ ܓܘܪܬܐ ܝܠܗ، ܚܕ ܡܟܝܕܘܬܐ ܠܐܟܐ، ܓܘ ܬܠܬܐ ܡܕܝܢܬ̈ܐ، ܓܘ ܚܙܕܐ ܠܐܓܘܣܛܘ ܘܓܘ ܡܘܣܠ. ܒܥܝܢ ܒܪܟܢ ܪܫܝܬ ܟܠܘܟܘܢ. ܐܗܐ ܫܢܬܐ، ܕܐܗܐ ܝܘܡܐ ܟܠ ܫܢܬܐ ܙܝܚܚ ܠܗ، 6/766، ܐܒܗ̈ܬܢ ܓܢܒܪ̈ܐ. ܗܠܒܬ ܗܡܫܐ ܒܬ ܗܘܝܐ ܥܡܢ، ܗܝܟ ܥܕܢܐ ܠܐ ܡܢܫܚ ܠܗ ܐܗܐ تاريخ. ܡܘܕܝ ܝܢܐ ܥܒܝܕܐ ܐܒܗ̈ܬܢ ܩܐ ܕܝܢ، ܐܝܩܪܐ ܪܒܐ ܓܘܪܐ ܝܠܗ. ܒܬ ܐܡܪܢ ܩܐ ܟܠܗ ܒܢܝ̈ ܐܘܡܬܐ ܐܬܘܪܝܬܐ، ܪܫܝܬ ܚܕ ܒܪܝܟ، ܟܠ ܫܢܬܐ ܚܕ ܒܚܕ. ܒܣܝܡܐ ܪܒܐ. ܣܡܐ. ܡܝܩܪܐ ܣܪܓܘܢ، ܥܙܝܙܐ ܣܪܓܘܢ. ܒܣܝܡܐ. ܐܗܐ ܐܬܝܬܘܟ ܕܐܟܝ ܕܐܡܪܢ ܝܠܗ ܓܗܐ ܕܬܪܝ. ܕܐܟܝ ܒܪܓܫܐ، ܕܐܟܝ ܒܚܙܝܐ ܝܘܬ ܐܬܘܪ̈ܝܐ ܕܪܘܣܝܐ، ܕܐܟܝ ܒܚܙܝܐ ܝܘܬ ܐܬܪܐ؟ ܒܕܘܙܘܬܐ، ܐܝܟ ܕܐܡܪܝ ܩܐܠܟܝ، ܪܒܐ ܚܕܝ ܠܝ ܓܕ ܐܬܝܐ ܠܝ ܟܝܬܐ ܟܣܠܘܟܘܢ، ܣܒܒ ܓܗܐ ܩܕܡܝܬܐ ܐܬܝ ܗܘܐ ܠܝ، ܚܙܐ ܠܝ ܐܝܩܪܐ ܪܒܐ ܓܘܪܐ. ܚܙܐ ܠܝ ܒܢܝ̈ ܐܘܡܬܝ ܡܚܒܢ̈ܐ ܕܐܘܡܬܢܝܘܬܐ، ܡܚܒܢ̈ܐ ܕܐܪ̈ܚܐ، ܩܕ ܕܒܩ ܐܝܩܪܐ ܩܐ ܕܝܝ، ܗܠܒܬ ܩܐ ܟܠ ܕܝܠܗ ܐܬܝܐ ܠܐܟܐ ܕܒܝܩ ܠܗ ܐܝܩܪܐ، ܣܒܒ ܐܗܐ ܝܠܗ ܡܢ ܚܘܒܐ، ܡܢ ܪܓܫܬܐ ܕܝܘܚ ܡܢ ܚܕ ܐܘܡܬܐ. ܐܘܦ ܐܢ ܝܘܚ ܓܘ ܦܪ̈ܝܫܐ ܦܪ̈ܝܫܐ ܐܬܪ̈ܘܬܐ، ܐܝܢܐ ܗܪ ܝܘܚ ܡܢ ܚܕ ܕܡܐ، ܡܢ ܚܕ ܝܡܐ. ܪܒܐ ܒܚܕܘܬܐ، ܐܝܬ ܠܝ ܗܝܒܝ ܩܕ ܗܡܫܐ ܬܦܩܚ ܥܒܕܐ. ܕܘܙ. ܪܒܐ ܨܦܝܝ ܒܬ ܗܘܝܐ ܗܡܫܐ ܬܦܩܚ، ܣܒܒ ܐܗܐ ܝܗܒܠܬܐ ܘܫܩܠܬܐ، ܐܗܐ ܐܣܘܪܐ ܩܕ ܒܪܝܐ ܝܠܗ ܒܝܠܗ ܒܝܠ ܟܠ ܒܢܝ̈ ܐܘܡܬܢ، ܝܠܗ ܚܝܠܢܐ ܐܣܘܪܐ ܩܐ ܚܡܝܬܐ ܕܗܝܝܘܬܢ، ܩܐ ܚܡܝܬܐ ܕܡܪܕܘܬܢ، ܠܫܢܢ، ܘܚܡܝܬܐ ܕܓܢܢ ܥܠ ܦܬܐ ܕܐܪܥܐ. ܣܒܒ ܕܐܟܝ ܕܐܡܪܚ ܒܘܪܒܙܐ ܝܘܚ ܟܠ ܕܘܟܐ ܓܘ ܟܠ ܐܬܪ̈ܘܬܐ ܕܕܘܢܝܐ، ܘܡܢ ܐܬܪܐ ܒܝܢܐ ܟܠ ܦܠܛܐ ܝܢܐ ܐܚܪܢܐ ܐܢܝ ܩܐ ܒܡܝܬܐ ܕܩܕ ܗܘܝܐ ܝܢܐ ܓܘ ܐܬܪܐ، ܪܒܐ ܡܦܫܡܢܬܐ ܝܠܗ. ܬܡܐ ܠܫܢܐ ܦܝܫܐ ܝܗܘܐ ܚܡܘܝܐ ܝܗܘܐ ܟܠ ܣܒܒ ܝܗܘܐ ܓܘ ܡܬܘ̈ܬܐ. ܐܕܝܐ ܐܚܢܢ ܓܘ ܦܪ̈ܝܫܐ ܦܪ̈ܝܫܐ ܐܬܪ̈ܘܬܐ ܝܘܚ ܘܓܘ ܡܕܝܢܬܐ ܓܘ، ܘܪܒܐ ܥܣܩܐ ܝܠܗ ܚܡܝܬܐ ܕܠܫܢܐ، ܠܫܢܐ ܒܬܠܩܐ ܝܠܗ. ܘܐܢ ܠܐ ܗܘܝ ܠܢ ܗܕܟܐ ܙܡܪ̈ܐ ܩܕ ܙܡܪܝ ܒܠܫܢܐ ܕܝܢ، ܒܠܫܢܐ ܕܝܡܐ، ܠܫܢܢ ܒܬ ܬܠܩ. ܠܐ ܗܘܝܐ ܣܦܪܝܘܬܐ، ܠܐ ܗܘܝ ܟܬܒ̈ܐ، ܠܐ ܗܘܝ ܟܬܒ̈ܐ ܘܓܠܝܬ̈ܐ ܘܟܠ ܡܢܕܝ ܘܙܡܪ̈ܝܬܐ. ܙܡܪ̈ܝܬܐ، ܗܝ. ܟܠ ܚܕ ܡܢܕܝ، ܟܠ ܚܕ ܡܢܕܝ، ܐܘܡܬܢ ܣܢܝܩܐ ܐܚܢܝ ܩܕ ܗܘ ܡܢܕܝ ܒܘܫ ܐܢܢܩܝܐ ܓܘ ܟܠ ܐܢ ܡܢܕܝܢ̈ܐ ܓܘ ܚܝܘܬܐ ܥܒܕܚ ܠܗ، ܠܫܢܐ ܠܐ ܡܢܫܚ. ܡܢ ܙܡܪܐ، ܡܢ ܙܡܪܐ، ܡܢ ܡܢܕܝܢ̈ܐ ܫܘܪܐ ܓܘ ܒܝܬܐ. ܡܢ ܟܠ ܚܕ ܡܢܕܝ ܠܫܢܐ ܝܠܗ ܗܘ أساس ܕܝܢ. ܐܢ ܡܘܫܝ ܠܗ ܠܫܢܐ ܒܬ ܦܫܪܚ. ܠܫܢܐ ܝܠܗ ܗܘ ܚܡܐ ܠܢ ܐܠܦ̈ܐ ܫܢ̈ܐ. ܚܡܝ ܠܢ ܓܢܢ ܘܚܡܝ ܠܢ ܠܫܢܐ ܕܓܢܢ. ܐܝܬ ܠܝ ܗܝܒܝ ܗܡܫܐ ܗܕܟܐ ܩܐ ܒܢܘܢ̈ܐ ܘܒܢܘܢ̈ܢ ܕܥܬܝܕ ܗܡܫܐ ܐܗܐ ܠܫܢܐ ܡܠܦܚ ܠܗ ܩܐ ܒܢܘܢ̈ܐ ܘܒܢܘܢ̈ܢ ܩܐ ܠܐ ܡܢܫܚ. ܣܪܓܘܢ، ܐܢܬ ܝܘܬ ܡܢ ܐܬܪܐ ܕܣܘܪܝܐ؟ ܐܢܐ ܒܪܝܐ ܝܘܢ ܓܘ ܐܬܪܐ ܕܣܘܪܝܐ. ܬܡܐ ܐܝܬܠܘܟܘܢ ܚܙܡܢ̈ܐ ܐܕܝܐ؟ ܐܕܝܐ ܠܐ، ܐܕܝܐ ܡܨܚ ܐܡܪܚ ܟܘ ܓܘ ܡܚܒܪ ܣܦܩ ܠܗ. ܡܢ ܒܬܪ ܕܐܢܐ ܦܠܫ̈ܐ ܕܗܘܐ ܠܗܘܢ، ܟܠ ܒܢܝ̈ ܐܘܡܬܐ ܥܪܩ ܠܗܘܢ ܙܘܕܐ ܣܗܡܐ. ܡܨܚ ܐܡܪܚ ܟܘ ܓܘ ܡܚܒܪ. ܪܒܐ ܡܦܫܡܢܬܐ ܝܠܗ ܒܣ. ܪܒܐ ܡܦܫܡܢܬܐ ܝܠܗ. ܠܐ ܡܨܚ ܠܝܬ ܒܐܝܕܢ ܗܝܟ ܡܢܕܝ، ܣܒܒ ܐܚܢܝ ܚܕ ܡܠܬ ܣܘܪܬܐ ܙܒܘܢܐ، ܘܠܐ ܡܚܒܚ ܦܠܫܐ، ܠܐ ܡܚܒܚ ܕܪܩܘܒܠܝܘܬܐ. ܐܝܓܗ ܐܪܚܚ ܗܡܫܐ ܠܕܘܟܢ̈ܐ ܕܗܘܝ ܪܗܬ، ܕܘܟܢ̈ܐ ܕܗܘܝ ܫܠܡܐ ܓܘܗ. ܐܚܢܝ ܗܪ ܡܢ ܐܒܗ̈ܬܢ ܗܕܟܐ ܡܚܒܝ ܗܘܘ. ܩܕ ܗܕܟܐ ܥܪܩܢ. ܠܐ ܗܘܝܐ ܦܝܫܝ، ܠܐ ܗܘܝܐ. ܡܢ ܚܕ ܓܒܐ ܒܐܡܪܐ ܝܘܚ ܒܣܦܩܐ ܝܢܐ ܡܬܘ̈ܬܐ ܡܢ ܐܬܪܐ ܓܪܓ ܦܠܛܝ، ܡܢ ܥܝܪܩ، ܡܢ ܣܘܪܝܐ، ܡܢ ܐܝܪܢ. ܐܝܢܐ ܠܐ ܗܘܝܐ، ܐܚܢܢ ܠܐܟܐ ܟܠܢ ܨܦܝܝ ܒܚܝܐ ܝܘܚ، ܕܐܟܝ ܟܕ ܐܡܪܚ ܦܘܫܘ. ܠܐ ܗܘܝܐ، ܐܢܝ ܕܝܠ̈ܐ ܐܝܬܠܗܘܢ، ܙܥܘܪ̈ܐ ܐܝܬܠܗܘܢ، ܐܢܝ ܕܒܥܝ ܩܪܝ، ܒܥܝ ܨܦܝܝ ܪܗܬ. ܟܠ ܒܪܢܫܐ ܒܥܝ ܚܝܐ ܒܫܠܡܐ. ܕܘܙ. ܟܠ ܒܪܢܫܐ ܡܚܒ ܠܗ ܓܢܗ ܩܕ ܚܝܐ ܒܫܠܡܐ ܡܢ ܫܒܒ̈ܐ، ܡܢ ܓܘ ܐܬܪܐ ܕܝܠܗ ܚܝܐ ܓܘܗ، ܩܐ ܒܢܘܢ̈ܐ ܕܡܩܡ ܠܗܘܢ ܕܗܘܝ ܪܗܬ. ܡܣܟܢ ܡܘܕܝ، ܝܥܢܝ، ܓܘ ܕܗܘ ܦܠܫܐ، ܓܘ ܕܗܘ ܢܘܪܐ، ܟܠ ܚܕ ܡܬܒ ܠܗ ܫܘܦ ܓܢܗ ܗܪ ܒܬ ܥܪܩ ܠܗ. ܪܒܐ ܠܐ ܝܘܢ ܒܐܡܪܐ ܚܢܐ، ܐܗܐ ܗܡܙܡܬܢ، ܣܒܒ ܐܕܝܐ ܕܐܟܝ ܕܝܕܥ ܠܘܟܘܢ ܝܠܗ ܙܘܝܚܐ ܕܪܫ ܢܝܣܢ، ܝܠܗ ܚܕ ܣܘܕܢܐ ܪܡܫܐ ܓܘ ܕܐܗܐ ܡܕܝܢܬܐ ܕܝܢ، ܘܪܒܐ ܪܒܐ ܡܢ ܒܢܝ̈ ܐܘܡܬܢ ܟܦܝܫܐ ܝܢܐ ܓܘ ܕܐܗܐ restaurant، ܘܐܕܝܐ ܬܡܐ ܙܡܪ̈ܢ ܒܙܡܪܐ ܝܢܐ ܘܥܠܡܐ ܒܪܩܕܐ، ܘܐܚܢܢ ܪܝܩܚ ܬܝܚ ܠܚܕ ܓܒܐ ܩܕ ܡܨܚ ܗܡܙܡܚ. ܘܠܐܟܐ ܪܒܐ ܐܢܫ̈ܐ ܐܝܬܢ ܘܒܛܠܒܐ ܝܘܚ ܡܚܠܝܬܐ ܡܢܘܟܘܢ ܩܕ ܐܢ ܩܠܐ ܫܡܥܝܬܘܢ ܙܘܕܢܐ، ܐܚܪܢܐ ܕܘܟܬܐ ܐܚܪܬܐ ܠܝܬ ܗܘܐ ܩܕ ܡܨܚ ܗܘܐ ܬܪܝ ܕܩܝܩ̈ܐ ܗܡܙܡܚ ܗܘܐ. ܗܘܝܬ ܪܒܐ ܒܣܝܡܐ ܩܐ ܕܐܗܐ ܚܘܒܘܟ. ܗܘܝܬ ܪܒܐ ܒܣܝܡܐ ܩܐ ܕܐܢܝ ܚܕܟܡܐ ܕܩܝܩ̈ܐ ܩܕ ܡܘܫܟܚ ܠܘܟ ܥܕܢܐ ܩܕ ܗܡܙܡܚ، ܐܝܩܪܐ ܩܬܢ ܗܘܐ. ܘܕܐܟܝ ܕܐܡܪܝ، ܐܢܝ ܟܡܐ ܫܢ̈ܐ ܐܚܢܢ ܦܝܫܐ ܝܘܚ ܚܒܪ̈ܘܬܐ. ܗܠܒܬ. ܗܡܫܐ ܗܡܘܢܐ ܝܘܢ ܗܡܫܐ ܗܕܟܐ ܒܬ ܦܝܫܚ. ܘܡܕܢ ܩܬܝ ܬܪܝ ܝܪ̈ܚܐ ܡܕܢܐ ܩܡ ܐܕܝܐ ܟܬܒ ܠܘܟ. ܟܬܒ ܠܗ ܐܡܪܐ ܥܙܝܙܬܐ، ܐܢܬ ܓܘ ܡܕܝܢܬܐ ܕܟܪܣܢܕܪ ܝܘܬ، ܠܐ ܐܢܐ ܒܐܬܝܐ. ܪܒܐ ܚܕܝ ܠܝ ܡܓܕ ܒܕܐܗܐ ܬܦܩܬܐ. ܪܒܐ ܚܕܝ ܠܝ ܒܚܙܝܬܘܟܘܢ، ܬܝܒܝ ܗܡܫܐ ܬܦܩܚ ܗܕܟܐ ܓܘ ܚܕܘܝܬ̈ܐ، ܬܦܩܚ ܩܘܪܒܐ ܠܚܕܕܐ. ܒܣܝܡܐ ܪܒܐ. ܒܣܝܡܐ. ܒܫܝܢܐ ܐܬܝܬ ܥܠ ܕܐܗܐ ܡܕܝܢܬܐ ܕܝܢ. ܘܡܢܕܪܫ ܒܫܝܢܐ ܐܬܝܬ ܥܠ website ܕܓܢܐ ܐܬܘܪܝܐ. ܣܒܒ ܬܪܝ ܫܢ̈ܐ ܩܡ ܐܕܝܐ ܓܘ ܡܕܝܢܬܐ ܕܝܘܟܘܢ، ܓܘ ܣܘܕܪܬܠܝܐ، ܗܐ، ܐܝܬ ܗܘܐ ܠܘܟܘܢ ܬܦܩܬܐ. ܗܐ، ܘܐܝ ܬܦܩܬܐ ܡܘܨܠܝܐ ܝܘܚ ܓܘ ܗܓܝܢܐ ܐܬܘܪܝܐ، ܗܐ، ܘܙܡܝܪܐ ܝܘܬ ܪܒܐ، ܙܡܪ̈ܝܬܘܟ ܕܡܘܫܡܥܚ، ܘܓܘܕܐ ܐܚܪܢܐ ܟܘܡܐ ܓܘ ܚܝܠܢ ܐܝܬ ܗܘܐ ܥܒܕ ܠܢ. ܗܘܝܬ ܒܣܝܡܐ ܪܒܐ، ܟܠ ܚܕ ܡܢ، ܟܠ ܐܝܩܪܘܟܘܢ. ܒܣܝܡܐ ܪܒܐ. ܒܣܝܡܐ ܪܒܐ، ܘܬܢ ܗܝ ܒܩܕ ܬܦܩܚ ܗܡܫܐ ܚܕܘܝܬ̈ܐ. ܘܪܫܝܬܘܟܘܢ ܐܒܪܗܡ. ܒܣܝܡܐ. ܐܗܐ